ହାଇ ଏଭ୍ରିୱାନ୍, ତମେମାନେ ନା ଇ ଭିଡିଓରେ ଯାହା ସବୁ ଖାନା ମାନେ ଦେଖୁଛ, ଭାବୁଥିବ ନା ଏତ୍କି ସାରା ଖାନା କାହାର ଲାଗି ନିଆ ହଉଛି। ତ ଚାଲୁନ୍, ପୁରା ଭିଡିଓଟା ଦେଖିକରି ଆପଣମାନେ ଜାନିପାରବେ ଏକ୍ଚୁଆଲି ଇ ଭ୍ଲଗ୍ଟା କେନ୍ଥିର୍ ଲାଗି ଚାଲିଛି। ତ ଆପଣମାନେ ଦେଖୁଛନ୍ ଗରମ ଗରମ ପୁରୀ ଆଉ ପ୍ୟାକିଂ ଚାଲିଛି ମାର ସ୍ପେଶିଆଲ ଆଲୁ ଭଜା। ଟାଇମ୍ ହେଇଛି ବର୍ତ୍ତମାନ 7:30, କିନ୍ତୁ ଟ୍ରେନ୍ ପହଞ୍ଚିବାର ଅଛି 8 ବଜେ। ତ ଅଧା ଘଣ୍ଟାରେ ଇ ସବୁ କରବାଟା ତ ଇମ୍ପସିବଲ ଥିଲା, କିନ୍ତୁ ମୋର୍ ମାର ହାତରେ ସବୁ କିଛି ଯାଦୁ ଅଛି। ତ ମା ତ ସେ ଅଧା ଘଣ୍ଟାରେ ପୁରା ପସିବଲ କରିଦେଲେ, ରସଗୁଲ୍ଲା, ପୁରୀ ଆଉ ଆଲୁ ଭଜା। ତ ଆମେମାନେ ବାହାରି ଗଲୁ ଏବେ ରେଲୱେ ଷ୍ଟେସନକି। ରିଜନଟା ହଉଛେ ସେ ବାହାରୁଛନ୍ ବରହମପୁର, ତ ବଲାଙ୍ଗୀର ବାଟୁ ଦେଇକରି ଯାଉଛନ୍, ତ ତାଙ୍କର୍ ଲାଗି ଡିନର ପ୍ୟାକ୍ କରିକିରି ପଠା ଯାଉଛେ। ତ ଆମେ ଦୁଇ ଜଣ ପହଞ୍ଚି ଗଲୁ ରେଲୱେ ଷ୍ଟେସନ, ବାପା ଆଉ ମୁଇଁ। ତ ତାଙ୍କୁ ଆମେ ମିଟ୍ କଲୁ, ତାଙ୍କୁ ଆମେ ଡିନର କରବା ଲାଗି ଆଇଛୁଁ। ତ ସେ ତାପରେ ଦେଖିକିରି ଆମକୁ ସକ୍ ହେଇଗଲେ, "ଆରେ ତମେମାନେ ବି ପଲେଇ ଆଇଛଛ।" ଆଉ ଆମର ବଲାଙ୍ଗୀରରେ ହଲ୍ଟିଂ ଟାଇମଟା ପୁରା 1 ଆୱାର ଥିଲା, ତ ତାଙ୍କର ସାଙ୍ଗେ କିଛି ଟାଇମ୍ ସ୍ପେଣ୍ଡ କରବା ଲାଗି ଆମକୁ ପୁରା 1 ଘଣ୍ଟା ମିଲିଥିଲା। ସେଥିରେ ବାହାନାରେ ଆମେ ପଲେଇ ଆସିଲୁ ଟ୍ରେନର ଭିତରକେ। ଡିନର ଟାଇମିଂ ତ ପୁରା ପାଖେଇ ଆସିଥିଲା, ତ ଆମେମାନେ ବସିକରି ପହିଲା କଥା ଲାଗିଲୁ। ତ ଆପଣମାନେ ତ ଜାନିଥିବେ, ଟ୍ରେନ ଜର୍ଣ୍ଣିରେ ରାତିରେ ତ କିଛି ବି ନାଇଁ ମିଲି, ତ ସେଥିଲାଗି ବାହାରର ଖାନା ଖାଇବାଟା ବି ବହୁତ ଖରାପ ହେ। ତ ହେଥିଲାଗି ଘରର ହେଲ୍ଦି ଫୁଡ୍ସ ଆପଣମାନେ ସାଙ୍ଗେ ନେବେ। ଯେତେବେଲେ ବି ଲମ୍ବା ଟ୍ରାଭେଲ କରୁଛନ୍, ଲଙ୍ଗ ଜର୍ଣ୍ଣି କରୁଛନ୍, ତ ଓବିୟସଲି ଘରୁ କିଛି ପୁରୀ ୟା ଫିର୍ ପରେଟା ଆଉ କିଛି ସବଜି ବଗେରା ସବୁ ନେଇକରି ଯିବେ, ଯେନ୍ଥିର୍ ଲାଗି କି ପୁରା ବହୁତ ବଢ଼ିଆ ହେଲ୍ଦି ଡିନର ହେବା ଆଉ ଆପଣମାନଙ୍କୁ ବି ବହୁତ ଭଲ ଲାଗବା। ଡିନର ଟାଇମିଂ ପଲେଇ ଆସଲା, ତ ଇ ବି ଚାଲ କିଛିଟା ଖାଇଦେମା, କାହେଲେ କି ସବୁ କିଛି ପୁରା ଗରମ ଗରମ ହେଇଥିଲା, ଯେନ୍ଟା କି ମା ତାଙ୍କର 30 ମିନିଟ୍ସରେ ସବୁ ପ୍ରିପେୟାର କରିଥିଲେ। ତ ଇ ତାଙ୍କୁ ପଚାରିଲି କେନ୍ତା ଲାଗୁଛେ ବୋଇଲେ, ବହୁତ ବଢ଼ିଆ ଲାଗୁଛେ ବୋଇଲେ। ତ ଇ ତାଙ୍କରଟା ଦେଖିକରି ସେ ମତେ ବି ଗୁଟେ ବାଇଟ୍ସ ଖୋଇଦେଲେ। ଆଉ ଏକ୍ଚୁଆଲି ରିଏଲି ନା ଆଲୁ ଭଜା ପୁରା ବହୁତ ବଢ଼ିଆ ଥିଲା। ଆଉ ଆପଣମାନେ ଜାନିଛନ୍, ଗରମ ଗରମ ଜିନିଷ ଯେତେ ବି ଖାଇବେ ନା ଭଲ୍ ହିଁ ଲାଗ୍ସି। ଇଟା ଥିଲା ମୋର୍ ଆଜିର ମିନି ଭ୍ଲଗ୍। ଆପଣମାନଙ୍କୁ କେନ୍ତା ଲାଗଲା ସିଓର କମେଣ୍ଟରେ କହିବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ।